विदेशी ए फूलदान कौटी लुचिकी अच्छा देख ना मो माँ ना तुम रोसे करके पठे। अरे बाबा मु तो तुम नाम मध्य जानी ए विदेशी बाबू कौटी अच्छा आसुन देख मो माँ केमिति देखिल मो कथा न शुणिल से कौन हो गला ना ए ऊपर डबाटा मु बनई से परा एटा रही जाइछि। अच्छा किसी कथा नहीं उठिल कौटी अच्छ ताहले तमे एमती शुणबनी तुमको खोजा पड़िबा। ठीक अच्छी कौटी अच्छा ए विदेशी ओहो ताहले तमे एठी सोई पड़ीच। हे भगवान मत तुमको देखि पार नथिली। किए तुम्हें किए हाँ अरे बाबा ए फुलो के अंदर कौन कर छ तम मत जानी पारु ना ना तो ए कथा तो मु तुमको पचारिबा कथा आज तो मु तुमको प्रथम करे देखुछि। प्रथम थर करी ए तमे जिते बेले हम घर को आस्तिलो ना मु तुमको सेति बेले देखि सारी थिली। ओहो ताहले तमे होछ से मौसी को झियो। हाँ हाँ ए हेले तांको आज छु मौसी बोली कहबनी हैला काहे कि सेटा तो परे कहबी हेले ना मु तुम पई खाइबा आनी के आस्तिली सेठी बसुना खाई पड़। वर्तमान तो मु खाई सारी छी सतरे केमिति लागिला कहू ना तुमको घर को जीवार समय आसी जाई छी बोधे घर को जीबी ए मो माता एठी फूला तळिबा पई मते पठे छंती। अरे मु अछि ना से कोन हैला मु भी तमार टिके टिके हाथ तो बटई देबी। अनु लोक देखिले कोन कहबी लोक के देखिले कोन कहबी ए कथा पुनी तमे पचारुछ। ए रास्ता कड़े टिके चली की देख केते जे कोलाहल हे साइलानी जानिछ घरे युवती झिया बोले मु एका अछि आउ एनिकी तमे गोटे युवक पुनी आम घरे रहउछ लोक जे केते कथा कहि सारलेनी तम आउ मोरी विषय रे तम कोन किछि जणा अछि नहीं तो किछि जणा नै ना किछि भी जानि पारुनी मु कहि देबी। अरे कोन कह ना हेली ए जाय तो मु तम नाम मधे जानिनी ए विदेशी कोन मु कोन कहथिली कि
हाय रे मोर छेला दिल दीवाना सुनछ ना हाँ ए रसिका सुनिल ना मु कौन अरे कही शुणुची कुह हाय रे मोर छेला दिल दीवाना ओ हाय रे मोर छेला दिल दीवाना घर तो को उठी ना तोर कणा घर तो को उठी ना तोर कणा भाषा लागे मधुर मते गा हाय रे मोर छेला दिल दीवाना ओ हाय रे मोर छेला दिल दीवाना ए विदेशी अरे कौन है हसल एमिति बांक चाहणीरे देखनी सतरे प्रेम ହେଇଯିବ कहा को ତମକୁ ମୋ ସାଥିରେ अच्छा कहीं की मत प्रेम है कहला ତମେ ଜାଣିଛ ତମର ଏଇ କଥାଟା ନା କେତେ ଯେ ମଧୁର ଲାଗେ ଏଇ ରସିକା कौन ହସା ଝରି ମତି କାମଳ ଚେହେରା କୋଇଲି ପରି ତମ ଭାସି ପ୍ରେମ ଗଢ଼ାଇ ମୋ ମନେ ରାଜା ଏ ଗୁଣ ଦିବାନିତ କରିଛି ହସା ଝରି ମତି କାମଳ ଚେହେରା କୋଇଲି ପରି ତମ ଭାସି ପ୍ରେମ ଗଢ଼ାଇ ମୋ ମନେ ରାଜା ଏ ଗୁଣ ଦିବାନିତ କରିଛି ରୂପ ତୁମ ଫାନ୍ଦେ ମତେ ଛାନ୍ଦେ ମୋହି ଯାଏ ନା ହାୟ ରେ ମୋର ଛେଲା ଦିଲ ଦିବାନା ଓ ହାୟ ରେ ମୋର ଛେଲା ଦିଲ ଦିବାନା ସତରେ नहीं नहीं मो परिचय जानिले कौन तमे मते छाड़ी देबो ଛାଡ଼ିଦେବି ମୁଁ କ'ଣ ତମକୁ ଧରିଛି अरे कहीं की मो पछरे गड़ैछ ପଛରେ ଗୋଡ଼େଇଛି ଏବେ ଟିକେ ସମୟ ପରେ କହିଦେବି ଯେ ତମ ନାଁଟା କ'ଣ ମୁଁ ପଚାରିଲି ପରା मोर नाम होची सुरथ ହେଲା ସତରେ ଇ ମା କେତେ ଯେ ସୁନ୍ଦର ତୁମର ସେଇ ନାମ ଇ ମୋ ନାମ ଜାଣିଛ कौन ମୋ ନାମ ହେଉଛି ସୁକନ୍ୟା से कौन करबी ଯେ ତମ ନାମ ବି 3 ଅକ୍ଷର ମୋ ନାମ ବି 3 ଅକ୍ଷର
देखो ना ସେଥିରେ କ'ଣ ଅଛି? ଚୋଡ଼ି ଜମୁଛି ଆଚ୍ଛା ସୁକନ୍ୟା ସ୍ଥିରଥ ଆଲୋ ଏ ପ୍ରେମର ଭୂତଣୀ ଇମା ତାହେଲେ ତମେ ମୋ ମନ କଥା ବୁଝି ସାରିଛ। ହଁ ଜାଣି ସାରିଛି କାହିଁକି ପଛରେ ଗୋଳେଇଛ ସେଇଟା ବି ମୁଁ ଜାଣି ସାରିଛି ବୁଝିଲା ସତରେ ହଁ କାହିଁକି ଗୋଡେଇଛି ଆରେ ତୋ ପ୍ରେମ କ'ଣ ଉଛୁଲି ପଡ଼ିଛି ଏ ବିଦେଶୀ କ'ଣ ପ୍ରେମ ଯଦି ଏଇ ବୟସରେ ନ ଉଛୁଳେ ତାହେଲେ କ'ଣ ବୁଢୀ ହେଲେ ଉଛୁଳିବ? ଏ ସେମିତି କୁହନି ଶୀଘ୍ର ଶୀଘ୍ର ଚାଲିଯାଅ କହୁଛି ଯିବିନି କହିଲେ ଯିବିନି। ଆରେ ମୁଁ ଗୋଟେ ହେଉଛି ପରଦେଶୀ ଚଳ ଆରେ ଏମିତି କାହିଁକି ଏମିତି କରିଛଲ ଏ ନାଇଁ ଦେଖ ମୁଁ ତମକୁ ହାତ ଯୋଡ଼ି କହୁଛି ମୋତେ ଛାଡ଼ି ଚାଲିଯାଅ ହେଲା ଛାଡ଼ିକି ଚାଲିଯିବି? ହଁ ଏ ତମକୁ ଦେଖିଲି ଯାହା ଜଣା ପଡୁଛି ତମେ ଗୋଟେ ପାଠୁଆ ପୁଅ ହେଇଯିବ ବୋଲି। ଏବେ ଏ ସୁକନ୍ୟା ରାଜ ଯୁବକ ପରି ଦେଖାଯାଉଛ। ସୁକନ୍ୟା ହୁଁ ତ ବାଙ୍କ ଚାହାଣୀରେ ମୋତେ ଚାହାନା ମୋ ମନ ଚାହୁଁ ନାହିଁ ସେହି କର୍ମକୁ ଏବେ ଚାହିଁବ ହେଲା। ବୁଝିପାରୁଛ ନା ତ ବାଙ୍କ ଚାହାଣୀରେ ମୋତେ ତ ବାଙ୍କ ଚାହାଣୀରେ ମୋତେ ମନ ଚାହୁଁ ନାହିଁ ସେଇ କର୍ମକୁ ତୋ ପ୍ରୀତି ଡୋରିରେ ମୋତେ ବନ୍ଧନା ତୋ ପ୍ରୀତି ଡୋରିରେ ମୋତେ ବନ୍ଧନା ମନ ବଳୁ ନାହିଁ ସେଇ କର୍ମକୁ ତୋ ବାଙ୍କ ଚାହାଣୀରେ ମୋତେ ମନ ଚାହୁଁ ନାହିଁ ସେଇ କର୍ମକୁ ତୁ ଗୋଟିଏ ପଲସାଦ ଫୁଲ ବାସନା ନାହିଁ କି ପୂଜା ପାଉନି ମୋ ଗୋଟିଏ ଅଚିହ୍ନା ପୁଅ ତତେ ନେବିନି କି ସାଥେ ଯିବିନି ତମେ ଯା ଫେରି ଯା ସଖୀ ମେଳାରେ ତମେ ଯା ଫେରି ଯା ସଖୀ ମେଳାରେ ମୋ କଥା ମାନି ଯା ନିଜ ଘରକୁ ତୋ ବାଙ୍କ ଚାହାଣୀରେ ମୋତେ ଚାହାନା ମୋ ମନ ବଳୁ ନାହିଁ ସେଇ କର୍ମକୁ ତମେ ମୁଁ ଏକା ଅଛି ବୋଲି ମୋତେ ଡରେଇ ଦଉଛ। ରୁହ
ଏଇନେ ମୋ ସାଙ୍ଗସାଥି ମାନଙ୍କୁ ମୁଁ ଡାକୁଛି ହେଲା। ଆରେ ଡାକୁନା, ତମକୁ କିଏ ଧରିଛି? ଆଲେ ଏ ସଖୀ, ଆଲେ ଏ ସଖୀ, ସଖୀ କବିତା, ଆଲେ ଏ ସଖୀ ସବିତା, ଶୁଣୁଛ ଏ ଲିପିକା, ଆଲେ ଏ ପୂଜା, ତମମାନେ କୋଉଠି ରହିଗଲ? ଆସୁନ। ତମକୁ ନା ଆଜି କିଛି କହିବାର ଅଛି। सखी हेलो ମୁଁ ତମମାନଙ୍କୁ କହୁନଥିଲି ମୁଁ ନା ମନେ ମନେ ଜଣକୁ ଭଲ ପାଇ ସାରିଛି ବୋଲି। फादर किला ए सखी बृंदे, ନା ସେ ବିଦେଶୀ ବାବୁ ହଉଛନ୍ତି ଇଏଲୋ। फादर किला पा ଆରେ ସଖୀ हेले ए पा फेना हाँ। ଦେଖିବାକୁ ବହୁତ ସୁନ୍ଦର ଦେଖା ଯାଉଛନ୍ତିଲା। ଆଲୋ ଏ ସଖୀ ମାନେ, ହଁ ତମ ଜମାକୁ ଶୀଘ୍ର ଶୀଘ୍ର ଘରକୁ ନେଇକି ଯାଅ। ହେଲେ କାଣ ପାଇଁ? କଣ ପାଇଁ? ହଁ ସେ ବୋଧେ ପ୍ରେମରେ ପାଗଳି ହୋଇଯାଇଛନ୍ତି ଲୋ। ତୁମ ପ୍ରେମରେ ତ ପେ ପାଗଳ ହେଇଯାଇଛନ୍ତି। ଆରେ ମୁଁ ତ ତାଙ୍କୁ ପ୍ରେମ କରୁନି ନା। ହେଲେ କାଣ ପାଇଁ ଯୁବରାଜ ଆମ ଅପକଣ ଦେଖିବାକୁ ସୁନ୍ଦର ଦେଖା ଯାଉଛନ୍ତି। ଦେଖିବାକୁ ତ ବହୁତ ସୁନ୍ଦର ଦେଖାଯାଉଛନ୍ତି। ହେଲେ କାଣ ପାଇଁ ତୁମେ ତାଙ୍କ କଥାରେ ରାଜି ହଉନା? ଆରେ ମୁଁ ଛୋଟରୁ ଏତେ ବଡ଼ ହେଇକି କାହାକୁ ବି ଭଲ ପାଇନି, ବୁଝିଲ? ମୁଁ ତ ଯେମିତି କେତେ ପୁଅକୁ ଭଲ ପାଇଛି ନା। ଦେଖିଲେ ତ ଜଣା ପଡ଼ିଛି ଆଉ। ଏ କଣ? କଣ ତମେ କହୁଛ? ମୁଁ ଥଟ୍ଟା କରନି, ତାକୁ ମୁଁ ଏଠି ରାଗିଗଲେ ପଳେଇ ଯିବି। ହେଲେ ପା ଆଲୋ ଏ ସୁକନ୍ୟା, କଣ କହୁଥିଲି କି କାଣ ଲ ତା କଥା ଜମାରୁ ଶୁଣନି ହେଲା। ହାଲୋ ମୁଁ ତ ସଦା ଚେଷ୍ଟା କଲି ମନେଇବା ପାଇଁ, ହେଲେ ସିଏ ମାନୁନାହାନ୍ତି। ଆଲୋ ଏଇ ସଖୀ ହାଲୋ ଯାଇକି ତାଙ୍କୁ ଟିକେ ବୁଝାଉନ। ଏ ଅପା ହାଲୋ ଅପାଲୋ ସଖୀ ତୁମ କଥାରେ ତ ଫେର ରାଜି ହେଲେନି ଲ। ହେଲେ ଆମେ ନା ତାକୁ କାଣ କହିକି ବୁଝେଇବୁ ଲ? ଆଲୋ ଏ ସଖୀ ହଁ। ଯାହା ବି କୁହ ହେଲେ ଥରେ ମନେଇକି ଦେଖୁନ। ହେଲେ ଆଲୋ ଏ ଏ ଅପା ସଖୀ ମାନେ, ଏ ସଖୀ ହଁ। ଏ କଥା କହିବ ଯଦି ସେ ରାଜି ନହନ୍ତି ତାହେଲେ ମୁଁ ବିଷ ଖାଇଦେବି ବୋଲି। ସତରେ ହଁ ଲୋ ସଖୀ। ତାହେଲେ ଠିକ ଅଛି ଲ। ହୁଁ। ଏ ଯୁବରାଜ କଣ ହେଲା? ତୁମେ କାଣ ପାଇଁ ହାଇଲୋ ଏଇଟା କଣ ଚାଲିଛି? ହେ ତୁମେ କାଣ ପାଇଁ ଆମ ଅପାଙ୍କ କଥାରେ ରାଜି ହଉନା ମ? ମୁଁ ଗୋଟେ ହଉଛି ପୁଅ ପିଲା, ଯୋଉଠି ପଛେ ସେଇଠି ହାତ ମାରି ଚାଲିଛ। ହଁ ଆମ ଅପା କାଣ ଆରେ କରିବେ ତମକୁ ଜାଣିଛ? ଲଜ୍ଜା ଲାଗୁନି? ଲାଜ କାଣ ପାଇଁ ଲାଗିବ ମ? କାହିଁକି ଲାଜ ଲାଗିବନି? ଆରେ ତମେ ଗୋଟେ ହଉଛି ଝିଅ, ଆଉ ଝିଅ ପରି ରହ ନା। ଆମ ଅପା କାଣ କହିଲେ ତୁମେ ଜାଣିଛ ନା? କଣ? ତୁମେ ଯଦି ନା ତାଙ୍କୁ ଭଲ ପାଇବନି ତାହେଲେ ଫେନା ବିଷ ଖାଇକି ମରିଯିବୁ ବୋଲି କହିଛ। ଆଲୋ ସେଇ ସ୍ୱପ୍ନ ଦେଖିବା ବନ୍ଦ କର କହୁଛି। ଆଲୋ ଏ ସୁକନ୍ୟା, ଆଲୋ ଯୁଗି ମନ ମଇନା, ଆଲୋ ଯୁଗି ମନ ମଇନା, তো মাগଣା প্রেমକୁ চাহিনা। আলো যুগি মন মইনা, তো মাগଣା প্রেমକୁ চাহিনা। প্রেমরে
कहू ना गंगा चढ़े किए असीध मन बावड़े आलम प्रेमार रंगा चढ़े किए असीध मन बावड़े प्रेमा जछाना मत जहाना प्रेमार बाई हुआना अन उन जुगी मन मोयना আলো আল্লাহ যোগী মন মাইনা তোমাঙ্গর প্রেম খুশাইনা ए रसिका आई नहीं काहको रसिका कहछ है सत्य अरे मो नाम होची सुरत कहछि परा ए हां তুমি জানিছ না कोन हिंदू धर्म रे स्वामी का नाम धरा जायनी बुझी पाइलनी कि ए मने मने मो तुमको मोर स्वामी मानी नहीं अच्छा सामे माने नहीं छ नहीं हां हां सत्य सतरे तुमको छैरा परे ना बेसी चिकनिया लागु छ ए तमे सतरे ते गोरा छ ना मेकअप लगै छ अरे हां सतर मो एते गोरा अछि बुझिला सतरे हां इमा मोरी भाग्य रे थिला तमे ए हेलो ए एठी आसो ना सेठी देखु ना कोन देखिला एटा कोन थेला एटा मोर प्रथम चुंबन एटा को कोन प्रेम को जाय ताहले हेलो ए एठी आसो कहछि परा मो मुंडर हाथ छु कहला सतर तो मत भल पाना चुप रहिल कहीं की कौन है रे अरे तुम परीक्षा मन ठीक भाव रे मु जानी छी ए कौन तो मते एंती कोन कहउछ जे सतरे मु तुमको भल पाए तमे जदी कहबा ताहेले मु आत्महत्या करे कि देखेबी अरे मु केमिति विश्वास करबी केमती विश्वास करबा हां कह किछि परीक्षा दबार अछि कि सतर तुम मत भल पाओ हां एठी आसिना सतर भल पाइब ना केबे मो हाथ छाड़ीबन ना सत कहछ आई ठीक अछि आसि आज दिन स्वामी ने संसार बढिबा कौन रागु सखी एले सखी काहे कि चुप रहिल कहिला किछि नाही अरे कुहा ना अरे कहू ना तमे कोन कहबा अच्छा मो पर कौन रागी छ हां रागी छी त अरे मो की भूल कली ना मते एते समझा एते कष्ट दिलो जे ए धन हां अरे तुम भी ना मु कौन बंची करबी सतरे देखो सतर मु तुमको बहुत भल पाए तमे हो मो जीवन तुम जो दिन मत छाड़ी जीवन से दिन तुम मुंड छु कहसी मु आत्महत्या कर सेमती के